ບ່າວ. ອ້າວ ເງິນເຮຍ ແຮງເນາະ ເງິນເຮຍນີ້. ມັນຍັງບາດນີ້ ໃຊ່ເຮີ້ຍ ຄືກ້ອງມາພີ້ດີກວ່າ. ບໍ່ໄດ້ຈັກແຫຼະ ບໍ່ໄດ້ເປັນແຫຼະ. ງາມ. ໜຶ່ງ ສອງ ສາມ ສີ່ ຫ້າ ເງິນເຈົ້າຍັງເຫຼືອ 5,400,000 ບໍ່ ບໍ່ດີບໍ່ມື້ນັ້ນນະ ແມ່ນບໍ່? ແມ່ນ. ຄ່າສ້າງສົມທົບກັນ ພີ່ນ້ອງເອີຍ ເພາະວ່າມີແຕ່ບ່າວຍາວກັບທາງບ່າວດີເພິ່ນ ພີ່ນ້ອງເອີຍ ທີ່ອັນຮັບຜິດຊອບຈຸດນີ້ເນາະ ງານທີ່ລາວເຮັດແລ້ວແລ້ວເນາະ. ຈື່ໄວ້ນຳກັນເດີພີ່ນ້ອງ ພະຍານຫຼັກຖານເນາະ. ສ່ວນນີ້ປີກປາຍມັນທີ່ທາງອັນພໍ່ລາວວ່າໄວ້ຕິດກົດຕົນກົດໂຕ ຍາມຢາກໄດ້ຢາສູບບໍ່ ນັ້ນແຫຼະພີ່ນ້ອງເນາະ ເວົ້າງ່າຍໆ ເປັນຫັ້ນເປັນນີ້ ພໍໄດ້ຊື້ຫືດຊື້ຢາກິນ ຊື້ຫືດຊື້ຢາ ຍາມບໍ່ສະບາຍສະບາຍ. ສ່ວນ ແມ່ນ ທ່ຽວໄປຫັ້ນໄປ ນີ້ ສ່ວນກ້ອນສ່ວນຫົວມັນນີ້ ທາງພໍ່ລາວໃຫ້ບ່າວຍາວເປັນຄົນຖືໄວ້ຊັ້ນເນາະ. ເອົາ ບາດນີ້ຄວາມຮັບຜິດຊອບບ່າວຍາວກະເພີ່ມຂຶ້ນຫຼາຍແລ້ວບາດນີ້ເນາະ ຂາຍເງິນ. ຂອບຄຸນເດີ ຜູ້ໃຫຍ່ໃຈດີ ຂໍໃຫ້ເຈົ້າຢູ່ດີມີແຮງ ສຸຂະພາບຮ່າງກາຍແຂງແຮງ ຂໍໃຫ້ເຈົ້າລ່ຳເຈົ້າລວຍ ຢ່າເຈັບຢ່າຈົນ ໃຫ້ເປັນຮົ່ມໂພຮົ່ມໄຊ ທຳງານທຸລະກິດສິ່ງໃດ ໃຫ້ເຈົ້າ ຝົນຕົກດິນຍ່ອຍແຊະໆຢູ່ເນາະ ພີ່ນ້ອງເອີຍ. ຝົນຍັງກະຕົກຄັກຕົກແນ່ເນາະ ພາຍຸເຂົ້າ ພີ່ນ້ອງເອີຍເນາະ ມື້ນີ້ເນາະ ນຶກວ່າຊິເບິດແລ້ວ ກໍຍັງບໍ່ທັນເບິດຢູ່ເນາະ ກະມາເພີ່ມເຕີມຕະຫຼອດ ພີ່ນ້ອງເອີຍເນາະ. ມາ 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 ມານີ້ ລົງມານີ້ເຈົ້ານະ ລົງມານີ້ມາ. ເອົາ ທັກທາຍກັບສະບາຍດີ ແລະ ສະຫວັດດີພໍ່ແມ່ພີ່ນ້ອງເນາະ ເບິດຄູ່ສູ່ທຸກຄົນ ພີ່ນ້ອງເອີຍ. ຕໍ່ຈາກຄລິບທີ່ແລ້ວຫັ້ນແຫຼະ ພີ່ນ້ອງເອີຍ ດຽວທາງບ່າວຍາວຈະໄດ້ອອກໄປເນາະ ເພາະວ່າໄປຟ້າວມາພ້າວໜ້ອຍໜຶ່ງ ພີ່ນ້ອງເອີຍ. ພໍດີມີວຽກ ຄືພີ່ນ້ອງຮູ້ ພີ່ນ້ອງເຫັນນັ້ນແຫຼະ ພີ່ນ້ອງເນາະ ບໍ່ຢາກເວົ້າຫຼາຍ. ກໍຊິອອກໄປກ່ອນ ຊິອອກໄປພຸ້ນແຫຼະ ເມືອເຮືອນພຸ້ນແຫຼະ ພີ່ນ້ອງເອີຍເນາະ. ແຕ່ວ່າຕອນນີ້ບ່າວຍາວຊິມາຈ່າຍຄ່າສ້າງທາງໃຫ້ທ້າວພໍ່ລາວກ່ອນ ແລ້ວຊິອອກໄປເນາະ. ເອົາ ກ່ອນອື່ນກໍຕ້ອງຂໍຂອບບຸນຂອບຄຸນທາງຜູ້ໃຫຍ່ເບິດຄູ່ສູ່ທຸກຄົນ ພີ່ນ້ອງເອີຍ ທີ່ໄວ້ວາງໃຈໃຫ້ທາງບ່າວຍາວເປັນສະພານບຸນໃຫ້ເນາະ. ກະ ແຕ່ວ່າດຽວບ່າວຍາວຊິອ່ານຊື່ໃຫ້ພີ່ນ້ອງຟັງອີກລອບໜຶ່ງ ພີ່ນ້ອງເອີຍເນາະ. ກະທາງເຮືອນນ້ອງຊານນ້ອງເພິ່ນກະຈົບຈາກມຸງຫຼັງຄາຕົວເທິງເຮືອນແລ້ວ ພີ່ນ້ອງເນາະ. ກໍໜ້າຈະແມ່ນເຮັດຫ້ອງນ້ຳ ຫ້ອງນ້ຳນີ້ທາງບໍ່ດີ ໜ້າຊິແມ່ນທາງບໍ່ດີຄົນດຽວ ພີ່ນ້ອງ ງົບທາງບໍ່ດີຜູ້ດຽວເນາະ ທີ່ມີ ພີ່ນ້ອງ. ທາງບ່າວຍາວຍັງບໍ່ໄດ້ມີງົບ ເພາະວ່າບໍ່ໄດ້ມີສ່ວນ ມີແຕ່ທາງບໍ່ດີເນາະ ພີ່ນ້ອງເອີຍ. ທາງບ່າວຍາວກໍມີແຕ່ສົມທົບໂຕທາງເຮືອນພີ້ ພີ່ນ້ອງເອີຍເນາະ. ສ່ວນຈະວ່າກໍ່ນີ້ ພີ່ນ້ອງເອີຍ ສະບາຍດີເດີເນາະ. ກໍ່ນີ້ບໍ່ຮູ້ວ່າຊິແມ່ນເທົ່າໃດ ພີ່ນ້ອງເອີຍເນາະ ເລື່ອງກໍ່ໂຕໃຫຍ່ນີ້ ຄືຕອນຕໍ່ໄປພຸ້ນແຫຼະ ພີ່ນ້ອງເອີຍເນາະ. ບໍ່ຢຸດເລີຍເນາະ ມາແບບຕໍ່ເນື່ອງເລີຍ ພີ່ນ້ອງເອີຍເນາະ ມາແບບຕໍ່ເນື່ອງເລີຍ ແບບບໍ່ຢຸດບໍ່ຢ່ອນເລີຍເນາະ ແບບແຮງເລີຍນະ ພີ່ນ້ອງເອີຍ ດິນແບບດິນແຮງເລີຍໃນມື້ນີ້ເນາະ. ມາ ສະບາຍດີພໍ່ ສະບາຍດີເດີ ມານີ້ກໍໄດ້. ອໍ ກິນຈັກຄົນນີ້? ສີ່ຫ້າຫົກຄົນພຸ້ນແຫຼະ ເບິດທີມງານເພິ່ນ ສີ່ຫ້າຫົກຄົນເລີຍ. ແມ່ນ ມື້ນີ້ເພິ່ນວ່າມາຖົມດິນວ່າ. ຖົມດິນແລ້ວ ແລ້ວມີແຕ່ໃຫ້ເພິ່ນອະນາໄມຫີນ ອະນາໄມຊາຍນີ້ໃຫ້ຫັ້ນນະ. ໂອ້ ຕອນມາຖືວ່າລອບແລງນີ້ ຖືວ່າມັນຊຸ່ມມັນຫຍັງ ຄັນເຮົາຕັ້ງວົງກົບໄດ້ ເຮົາກໍ່ລັອກໄວ້ເດັກນ້ອຍ ແລ້ວຊິເທພື້ນໄວ້ກ່ອນ. ເຮົາຈຶ່ງກໍ່ຮັດຂຶ້ນເລີຍ. ມັນແລ້ວເບິດເລີຍ. ໂດຍ ເທຄັນເທິງ ມີແຕ່ເຮັດຫຼັງຄາ ແລ້ວເລີຍບົກ ໂຕໂຄວິດຕິດນຳນະ. ມີແຕ່ກຳລັງຢູ່ເພິ່ນນີ້ແຫຼະ ຊິເອົານ້ຳເຂົ້າເດ້. ມັນອີ່ມໄວ້ຢູ່ດອກ ເພາະວ່າດິນມັນ ເພາະວ່າດິນມັນຊຸ່ມແລ້ວ ດິນມັນຍັງຊຸ່ມ ປຽກຢູ່ຫັ້ນນະ. ເພາະວ່າມັນບໍ່ແມ່ນດິນແຫ້ງເດ້ເນາະ ອີ່ມໄວ້ຢູ່ດອກເດ້. ນ້ຳໃນນີ້ຕັກໃສ່ແລ້ວເຕີບ ຍັງບໍ່ກອບ ແໜ້ນແທ້ແໜ້ນແລ້ວ. ເບິ່ງດິນ ມັນເປັນດິນອັນນີ້ ມັນເປັນດິນຫີນ ດິນຊິໄຄຢູ່ດອກ. ດິນຕົວນີ້ເນາະ. ແມ່ນ. ໝຸ່ນເບິດແຫຼະ ໄປເບິດແຫຼະ. ໄປເບິດຂ້າງໜຶ່ງເນາະ. ໄປເບິດຂ້າງໜຶ່ງແລ້ວ. ຕົວນີ້ກະຈັກໜ້ອຍກະ ຄັນມີແຜນມື້ໜ້າກະ ຄະນະເພິ່ນປັບພື້ນດິນນີ້ກະເບິດລະເຕີບ. ແລ້ວໄດ້ຊະ ເລື່ອງອັນເຮັດຫ້ອງນ້ຳແລ້ວແຫຼະ ຊິໄດ້ ເພິ່ນວ່າຈັ່ງໃດ? ກະເບິ່ງອາລົມກັນຢູ່ ແຕ່ວ່າເພິ່ນເວົ້າໃຫ້ກໍ່ຊື່ໆເດ້ ກໍ່ໄວ້ ອັນນັ້ນນະ ອ້ອມເບິດຫັ້ນ ຕັ້ງວົງກອກວົງກົບ ແລ້ວເຮົາເອົານຳແຕ່ 15,000 ວ່າເວົ້າກັນຫັ້ນນະ. ຄັນວ່າງົບເພິ່ນບໍ່ພໍແລ້ວ ສອງຫ້ອງແຫຼະ ແລ້ວທັງເທພື້ນພ້ອມ ພໍແລ້ວເອົາແຕ່ 8,000 ເພາະວ່າພໍໄດ້ໃຫ້ບ່ອນໄວ້ເຂົ້າກັບຫ້ອງນອນເພິ່ນ ຕິດບອກຕິດບານໃຫ້. ຄືເວົ້າງ່າຍໆນີ້ຄືອັນວ່າ ເປັນ ຈັ່ງໃດເກາະ ເປັນສອງໄລຍະ ກັບງົບເພິ່ນ ຕັ້ງວົງກົບກໍ່ ແມ່ນ. ກັ້ນຫ້ອງພ້ອມບໍ່? ກັ້ນຮຽບຮ້ອຍແລ້ວຫ້ອງ ມັນມີໂຕ 15,000 ມັນມີໜຶ່ງ ສອງ ສາມຫ້ອງ. ແລ້ວໂຕ 8,000 ນີ້ມີຫຍັງແດ່? ໂຕນີ້ຫັ້ນມີໜຶ່ງ ສອງເນາະ ສອງຫ້ອງ ແຕ່ວ່າຕິດບານພ້ອມ ເທພື້ນພ້ອມຫັ້ນນະ. ໂຕໃນກັ້ນນີ້ໜຶ່ງ ສອງນີ້ ແລ້ວກໍທາງໜ້ານີ້ໃສ່ວົງກົບຄືກັນ. ມັນຊິເວົ້າກະ ມັນກະ ມັນຄົນລະຊ່ວງ. ເພິ່ນວ່າຄັນວ່າງົບເພິ່ນບໍ່ພໍ ຄັນວ່າບໍ່ມີງົບມີຫຍັງ ແລ້ວເພິ່ນລົມກັນກັບຂ້ອຍແບບນັ້ນ. ແຕ່ໂຕ 15,000 ນະ ມີຫຍັງແດ່ ເຈົ້າວ່ານະ? ກໍມີແຕ່ກໍ່ກັບຕັ້ງວົງກົບ ໂຕນັ້ນຮະ ໂຕໄລຍະ 15,000 ຫັ້ນນະ. ແຕ່ວ່າແຕ່ໂຕ 8,000 ນີ້ຄືໂຕນອກນີ້ບໍ່ໄດ້ຕັ້ງ ປະມານນີ້ບໍ່ເຈົ້າເວົ້າ? ບໍ່ແມ່ນ ໂຕທີ່ວ່າສອງຫ້ອງຫັ້ນເນາະ ເຈົ້າຢ້ານບໍ່ເຂົ້າໃຈ. ແລ້ວບັດນີ້ກໍ່ສອງຫ້ອງແຫຼະ ຕິດບານໃຫ້ພ້ອມ ແລະປູພື້ນໃຫ້ພ້ອມຫັ້ນນະ. ໂຕ 8,000 ໄລຍະສອງຫ້ອງໃຫ້ເຂົານອນ ຄັນວ່າງົບບໍ່ຫຼາຍ ເວົ້າແນວນັ້ນຫັ້ນນະ. ບໍ່ລີວ່າຄັນວ່າງົບບໍ່ພໍ ຫຼັງຈາກອັນນັ້ນນະ ເຮັດຫ້ອງນ້ຳແລ້ວ ລາວ ວ່າງ່າຍໆ ຄືຂ້າງນອກບໍ່ໄດ້ກໍ່ ກໍ່ແຕ່ຫ້ອງກ່ອນບໍ່ ປະມານນີ້ບໍ່ເຈົ້າເວົ້າ? ເອົ້າ ອັນຫ້ອງກັບຫ້ອງນອນເນາະ ສອງຫ້ອງແຫຼະ ສົມມຸດກັ້ນມັນກໍຕ້ອງແລ້ວເບິດແຫຼະ ອັນສອງຫ້ອງອັນນີ້ນະ ມັນກໍໜຶ່ງລັອກ ສອງ ສາມນີ້ ສີ່ນີ້ ມັນກໍມີຢູ່ຫ້າຫົກລັອກ ບໍ່ແລ້ວ. ຕອນນີ້ນະບໍ່ໄດ້ກັ້ນເນາະ ບໍ່ແລ້ວ ຄັນບໍ່ໄດ້ 15 ແລ້ວກະຖືວ່າ ມາເຮົາກໍປະໄປໆຫັ້ນນະ. ຄືເທພື້ນນີ້ກໍຂໍເອົານຳແຕ່ ຄື 1,000 ເທພື້ນໃຫ້ເຂົານອນຫັ້ນນະ ໂຕແປດ ຕິດບານພ້ອມຫັ້ນນະ. ໂຕ 8,000 ນີ້ແມ່ນກັ້ນແຕ່ຫ້ອງ ເທພື້ນ ໃສ່ວົງກົບ ສອງຫ້ອງ ສອງຫ້ອງ ພີ່ນ້ອງ. ແມ່ນເນາະ ຖ້າວ່າ 15,000 ນີ້ແມ່ນເສັດເນາະ. ແມ່ນ ຄືວ່າໄງ 15,000 ນີ້ແມ່ນກໍ່ລອບເລີຍ ທັງຫ້ອງ ທັງເທພື້ນ ທັງຕິດບານ. ບໍ່ ໂຕເທພື້ນຫັ້ນກັບຕິດບານຫັ້ນບໍ່ກ່ຽວ ສ່ວນນະ ມັນເປັນວັກ ຢ່າມາແຖມ ຢ່າມາແຖມໃຫ້ ບໍ່ແມ່ນແຖມບໍ່? ໂອ້ ມັນຫຼາຍແລ້ວ ອັນນີ້ກໍແຖມ ເຈົ້າເບິ່ງດູ ຍາວບໍ່ຍາວ ເຈົ້າເບິ່ງດູ ເຈົ້າຍາວບໍ່ຍາວ ເຈົ້າເບິ່ງດູ ພຸ້ນ ຢື້ໃສ່ກໍຍັງບໍ່ເຖິງ ຍາວສຸດແລ້ວ. ຢ່າມາແຖມເດ້. ໂອ້ ແຖມກໍຊິເວົ້າ ເບິ່ງຕົວຈິງນີ້ແຫຼະ ຄັນແນວແຖມໄດ້ກໍແຖມໃຫ້ ເພາະວ່າລາຄາເຮົາກໍພິເສດຄືກັນ ເຮົາກໍເບິ່ງ ຄື ກໍເບິ່ງຕົວຈິງກ່ອນ ຄັນວ່າພໍແຖມໃຫ້ກໍແຖມ ກະບໍ່ຍາກ ຄືພໍ່ນີ້ກະຄົນກະສະບາຍແດ່ ການຢູ່ການກິນກະຄືແບບນີ້ແຫຼະ ກະບໍ່ແມ່ນຍ້ອງດອກ. ຄັນພໍຫຼຸດໄດ້ ເຮົາກະຫຼຸດໃຫ້ໄດ້ ກໍເບິ່ງຕົວຈິງ ມີແນວຢາກໄດ້ຢູ່ດຽວນີ້ພໍ່ນີ້. ຢາກໄດ້ຫຍັງ? ໂຢ ຢາກໄດ້ລົດຂີ່ໄປຂີ່ມານີ້ແຫຼະ. ໂອ້ ມື້ເຊົ້ານີ້ກໍຖ້າຈົນ 7 8 ໂມງ ມາບໍ່ທັນ ຊ່ວງ 6 ໂມງ. ເປັນຈັ່ງໃດລົດຈັກເຈົ້ານະ? ມັນເພແລ້ວກໍໄປຖາມໃຫ້ເຂົາປະກອບຄືນ ແຕ່ເກົ່າເວົ້າວ່າ 6 7 ແສນ 1,000 ກໍແປງ ແປງມື້ນີ້ເວົ້າວ່າ 2,200 ຄິດວ່າມັນແລ້ວເບິດ ບັດວ່າຮູບລົງເຊໂນ ວ່າຈັ່ງໃດ 3 ລ້ານ ບໍ່ແມ່ນເຂົາຊິປ່ຽນຈັກໃໝ່ ແລ້ວໃຫ້ເຂົາເອົາຂຶ້ນມາ ຖາມວ່າລົດຍັງຢູ່ເຊໂນ ຫຼືຢ່າປະ. 3 ລ້ານລະຂີ່ໄດ້ບໍ່ບັດນີ້? ໂຢ ຂີ່ກໍຢ້ານມັນບໍ່ສົມບູນຫັ້ນ ຂ້ອຍລະບໍ່ຈັກແປງ. ຢາກໄດ້ໃໝ່ບັດນີ້? ໂຢ ເອົາໃໝ່ເລີຍບໍ່? ວ່າໃນນັ້ນແຫຼະ ຄັນວ່າເງິນຈຸບເງິນຫຍັງ. ຕັ້ງເປົ້າໄວ້ເທົ່າໃດ? ອັນໃດ? ລົດນະ. ກໍປະມານໝ່ອງ 20,000 ລົງມານີ້ແຫຼະ ລາວວ່າ 11 ລ້ານບໍ່ ເບົາລີເວົ້າລົດມືໜຶ່ງ ຂອງມາເລຫັ້ນນະ ຂອງມາເລແລ້ວ ຄັນຂອງຄົນລາວແຫຼະ ມັນກະຊິບໍ່ຮອດດອກ ແຕ່ຂອງມາເລຄືອັນເພິ່ນຊື້ໃຫ້ໄປຊ່ວຍຜູ້ນັ້ນຜູ້ນີ້ ເອົາຢູ່ 15 ໄປ. ໂດຍ. ໄດ້ 25 ບໍ່ ໄດ້ຢູ່ 25 ບໍ່ ໄດ້ຢູ່ 25 ເພາະວ່າ ຄັນວ່າບໍ່ມີກໍເຮັດຈົນຈົບພຸ້ນແຫຼະ. ຄັນວ່າປີກປາຍມັນແຫຼະ ເຮົາບໍ່ມີແລ້ວເອົາໄປໃຊ້ ກາຍແຕ່ວ່າ ເພາະວ່າຊື້ນຳເພິ່ນເລື້ອຍຢູ່ ໄດ້ຢູ່ປະມານ 15 ໄດ້ຢູ່ 25 ໄດ້ 25 ໄດ້ຢູ່ ໄດ້. ຄັນວ່າຍົກຕົວຢ່າງເນາະ ຄືເຮົາເຮັດວຽກໄດ້ 10,000 20,000 ບໍ່ ຫຼືມັນບໍ່ຈົບ ແລ້ວໄປຖອກເພິ່ນກ່ອນ ປີກປາຍມັນເຮົາຖອກນຳຫຼັງ ກໍແລ້ວແຕ່ລູກ. ຄັນວ່ານັ້ນ ເຮົາກໍເວົ້າເລີຍ ຄືເງິນຄຳຄືກັນ ຄັນວ່າເຮົາຈຳເປັນແລ້ວເຮົາເອົາໄປໃຊ້ ຊັ້ນກໍຢ່າຝາກໄວ້ນຳລູກນີ້ແຫຼະ ເອົາແຕ່ປີກປາຍ. ໄທຕົວໜຶ່ງນະ ມີແຕ່ 10 ປາຍຕົວໜຶ່ງນະ ຕົວໂຄລາວຕົວໜຶ່ງນະ ລຸ້ນເກົ່ານະ 10 ປາຍ ເອົາ ບໍ່ແມ່ນວ່າບໍ່ເອົາ ໄລ່ຕົວໃດກໍເອົາຕົວນັ້ນນະ ແຕ່ວ່າໃຈມັນກໍຈະໄດ້ໂຕ 25 ພຸ້ນເດ້ຄັກເນາະ. ແມ່ນ. ມັນຈັ່ງຂີ່ ຄືຕາມລູກ ຄືແບບໄອ້ແດ່ ບໍ່ວ່ານັ້ນນັ້ນນີ້ດອກ ໄປມາກໍຍາກ ເຈັບເປັນແໜ້ນອຸ່ນມາກໍແລ່ນຫັ້ນແລ່ນນີ້ ຄືນີ້ນະ ຖ້າລົດໂດຍສານມື້ເຊົ້າຢາກມາກໍຈົນສວຍ ມັນກໍຍາກເດ້. ໄລ່ເທົ່າໃດແລ້ວຕອນນີ້ ເກັບເງິນໄດ້ເທົ່າໃດແລ້ວ? ໂອ້ ຄັນວ່າໄລ່ກະຕໍ່ແຕ່ຫຼັງຄານີ້ແຫຼະ ກະ ຈັກລ້ານແລ້ວ? 8,000 ກະເທົ່າໃດ ມາໄລ່ເປັນເງິນກີບ ພໍໄລ່ບໍ່ເປັນ ໄດ້ຍິນແຕ່ບ່າວລີວ່າເງິນມີຢູ່ 8,000 ແລ້ວກັບເບິ່ງນຳຫ້ອງນ້ຳນີ້ອີກຫັ້ນນະ ຈັກຊິໄດ້ເທົ່າໃດ ແຕ່ເກົ່າເວົ້າກັນກະວ່າ 2 ລ້ານປາຍໆ ບັດນີ້ແຫຼະກະ ມັນ ໂຕທີ່ຈ່າຍໄປນະ 8,000 ບໍ່? ແມ່ນ. ອໍ 8,000 ກະປະມານ 5 ລ້ານ 5 ລ້ານເນາະ 5 ລ້ານ 4 ແສນ ພີ່ນ້ອງເນາະ ກະ ແຕ່ຍັງບໍ່ໄດ້ໃຊ້ຈ່າຍຫຍັງລະຫວາ? ຍັງຢູ່ຈຸມເຈົ້າຢູ່ລະຫວາ? ໂຕໃດ? ອັນເຮັດໄປນະ ໂຕຈ່າຍໄປຫັ້ນ ໂອ້ ມັນກະເບິດແລ້ວ ໃຊ້ຈ່າຍຊື້ເຄື່ອງມາເຮັດວຽກເຮັດງານນີ້ ອອກເບິດແລ້ວໃດ ເບິດແລ້ວໃດ ແບ່ງໄວ້ໃຫ້ຄອບຄົວກະຍັງແຕ່ສ່ວນນ້ອຍຫັ້ນແຫຼະ ເລັກໆນ້ອຍໆຫັ້ນແຫຼະ ພໍໄດ້ໃຊ້. ບັດນີ້ເຫຼືອເທົ່າໃດບັດນີ້? ເຫຼືອເທົ່າໃດນະ? ເວົ້າງ່າຍ ເຫຼືອເທົ່າໃດ? ມີເທົ່າໃດນຳໃຈດຽວນີ້ ເຮົາຢາກຮູ້. ບໍ່ມີໃດດຽວນີ້ນະ ຍອມ. ບໍ່ມີເລີຍບໍ່? ບໍ່ ບໍ່ມີເລີຍ. ອໍ ເບິດໃດ. ຊິໄດ້ງ່າຍບໍ່ສະຫຼຸດ ວ່າບໍ່ມີ ຍອມ. ເຮົາກໍໃຊ້ຈ່າຍແຕ່ລະມື້. ໃຊ້ແຕ່ລະມື້ ໃຊ້ຈ່າຍນີ້ແຫຼະ ມາຫັ້ນ. ເງິນອອກແລ້ວຈະໃຊ້ເຂົາເພິ່ນວ່າ. ເຮັດນັ້ນແຫຼະ ແຕ່ຈົນຂ້ອຍເວົ້າເນາະ ມາສົມມຸດເຮັດງານຫັ້ນງານນີ້ ເຮົາປີກປາຍແລ້ວເຮົາທ້ອນໂຮມໃຫ້ເຈົ້າຂອງເຂົາຫັ້ນ ຍາມຍົກຕົວຢ່າງ ຄືວ່າລູກເທົ່ານັ້ນເທົ່ານີ້ ເຮົາບໍ່ມີ ປີກປາຍມັນເຮົາເອົາແຫຼະ ກົກມັນເອົາໄວ້ນຳເຈົ້າ ທ້ອນໄວ້. ແຕ່ລົດນີ້ ລົດນີ້ຍັງບໍ່ໄດ້ ແຕ່ໂທລະສັບນີ້ໄດ້ແລ້ວເນາະ. ແມ່ນ. ແຕກເປົ້າແລ້ວພີ່ນ້ອງ ໂທລະສັບ ໄດ້ໂທລະສັບໃໝ່ແລ້ວ ທາງພໍ່ຊ່າງເນາະ. ຂອງບ່າວນິວ ເພິ່ນຊື້ໃຫ້ກະແມ່ນ ຊື້ນຳເພິ່ນ ແຕ່ວ່າກໍເອົາເມຍໃຫ້ເມືອໃຊ້ ເອົາຢູ່ນຳເມຍແລ້ວ ຕອນນັ້ນກໍໄດ້ໂທປະສານກັນ. ເຈົ້າ ເຈົ້າໃຊ້ໄດ້ຊະ. ເອົາຕົວເກົ່າເຮົາ ເພາະວ່າຄັນຊິເອົາຕົວເກົ່າໃຫ້ເມຍ ເອົາໄປແປງ ເພິ່ນວ່າເບິດ 3-4 ແສນບໍ່ ເມຍແປງ. ແລ້ວບັດນີ້ມັນມີແຕ່ເຮົາ ພັດຕົວນັ້ນພັດບັດດັບ ບັດບໍ່ດັບຫັ້ນນະ ບໍ່ຮູ້ເລື່ອງກັນຫັ້ນ. ເຮົາໂທໄປ ມື້ຄືນນີ້ກໍເມືອກໍບໍ່ເຂົ້າບໍ່ອອກ ພຽງໂທຫາກໍບໍ່ໄດ້ ມາວ່າເຮັດເທັມປະຍະຢູ່ໃນເຮືອນຫັ້ນ ມັນໂທບໍ່ໄດ້. ເຫັນ ເອົາຕົວໃໝ່ໃຫ້ເມຍເນາະ ຕົວໃໝ່ໃຫ້ເມຍ ຕົວເກົ່າໃຫ້ ແລ້ວເອົາໃສ່ຊິມຫັ້ນ ໂທວ່າປະສານມັນໄດ້. ແມ່ນ. ກໍແພງເມຍລາວເລີຍພີ່ນ້ອງເນາະ. ພໍໄດ້ວ່າປະສານເປັນຫັ້ນເປັນນີ້ ລາວພັດມັກເຈັບມັກເປັນຫັ້ນນາ. ເຮົາກໍພາກະດອກນຳເອື້ອຍນ້ອງເພິ່ນ ກໍເພິ່ນກໍຄອບຄົວເພິ່ນ ມັນພັດໄກເດ້ບາດນີ້. ເຈົ້າກໍເບິ່ງແຕ່ວ່າແຕ່ນາກອຍພຸ້ນມາມັນຈັກຫຼັກ ເຈົ້າວ່າ ມາເບິ່ງ ຈະເຂົ້າຮອດ 2 ຫຼັກພຸ້ນ. ນັ້ນໄດ້ລະ ເຮົາກໍ ໄລ່ຫຍັງຢາກກິນເຂົ້າມື້ນີ້ນະ? ໂອ້ ວ່າຊິເຮັດລາບປາກັບແກງປາແດ່. ໃຜຊື້ປາມາໃຫ້? ໂອ້ຍ ເອົາໃນໜອງຫັ້ນແຫຼະ ມື້ເຊົ້ານີ້ເຫັນສາຍຟ້າເອົາປາມາກິນເດີພໍ່ຊ່າງວ່າ. ໜອງເຊນະ? ໜອງໃນຂ້າງເຮືອນມັນ. ອໍ ໜອງເຈົ້າເອງບໍ່? ກະເປັນຂອງຄອບຄົວເພິ່ນຈົກເອົາດິນເດ້ ແລ້ວມັນເປັນໜອງ ແລ້ວປ່ອຍປາໄວ້ຫັ້ນນະ. ບັດນີ້ຍາມເຮົາບໍ່ມີນ້ຳໃນ ກະອາໄສໃຊ້ນ້ຳໃນຫັ້ນແລ້ວ ອາບນ້ຳອາບໃນ ໄກກະ ຍັງບໍ່ໃຫຍ່ເນາະ. ບໍ່ເດ້ ປາບໍ່ໃຫຍ່ ມີປາໃສ ຫວ່າງຍາມດຳນານີ້. ໂດຍ. ມາກໍຊິຜັກແຈ່ວເພິ່ນກິນ ແກງໃສ່ໝາກບວບແດ່ ໄປກິນໄປຫັ້ນແຫຼະ. ໂດຍ. ກໍວ່າສົມບູນແລ້ວເດ້ ຄັນໄດ້ອາຫານຊ່ຳນີ້ ບາງມື້ກໍຄືເວົ້າຫັ້ນແຫຼະ ຫຼາຍມື້ນ້ອຍ ເຮົາກໍປົກກະຕິຢູ່ຊ່ຳ. ຕໍ່ຈາກຫ້ອງນ້ຳບັດນີ້ ພີ່ນ້ອງເນາະ ຫຼັງຄານີ້ຖືວ່າ ຫຼັງຄາ ມີໝ່ອງຊົນໝ່ອງເຊົາແລ້ວ ພີ່ນ້ອງເນາະ. ບັດນີ້ກໍຖືວ່າອຸ່ນໃຈແລ້ວເນາະ ຝົນຕົກມາຄືຊິກະສະບາຍເນາະ. ບັດແຕ່ກີ້ບໍ່ມີໝ່ອງຢູ່ແບບນີ້ເດ້ ພີ່ນ້ອງເນາະ ຕອນໄດ້ມຸງນະ ທຳອິດນະ ແບບໜັກເລີຍແຕ່ກີ້ນະ ໄປຊົນອັນວ່າພະວັດລົງພະວັດຢູ່ເນາະ ພີ່ນ້ອງເອີຍ. ໃຜເປີດເພງນະບໍ່? ບຸນທະວີບໍ່? ຮະ? ສາຍຟ້າ ໃຜເປີດເພງອະ? ບຸນທະວີ ສາຍຟ້າ ບອກດູຫະ. ໃຜ? ບອກໃຫ້ອ້າຍເຈົ້າມາພີ້ກ່ອນຫາມ. ມາພີ້ອ້າຍຫັ້ນ ກັບເຈົ້າມາພີ້. ບອກອ້າຍເຈົ້າມານີ້ນຳແດ່. ເອົາ ພີ່ນ້ອງເອີຍ ຄຳໝູ່ມາແຫຼະ ເປັນອັນນີ້ແຫຼະເນາະ. ເປັນໄປໄດ້ບໍ່ຢາກໃຫ້ມາຫາໝູ່. ແມ່ນ. ເພາະວ່າໝູ່ມາແລ້ວຫຼິ້ນ. ແມ່ນ. ແຕ່ກໍຕາມເດັກນ້ອຍແຫຼະ ພີ່ນ້ອງເນາະ ກໍຊິວ່າຈັ່ງໃດ. ຢູ່ສອງຄົນເຂົາພັດ ຄືເວົ້າຂອງມັນ ຢູ່ສອງຄົນນີ້ຢູ່ແຕ່ກັບອ້າຍ ພີ່ນ້ອງ. ໝົດ ເຮົາບໍ່ຢາກໄປໃສນະ ຕິດກົ້ນຢູ່ເນາະ. ຢູ່ຜູ້ດຽວກໍບໍ່ໄດ້ປາກບໍ່ໄດ້ຕີງ ໃນມື້ເຊົ້າຍຸດິນກຸ້ນໆຢູ່ ບໍ່ໄດ້ຈົ່ມຫາຜູ້ນັ້ນ. ໂອ້ ຮ້ອຍອີ່ຫຼີ. ໃສຊະນ້ອງເຈົ້ານະຫາມ? ນ້ອງມາ ພວກມານຳກັນ. ບໍ່ ອັນນັ້ນເດີ ເພງບໍ່ໃຫ້ເພິ່ນເປີດ. ບອກ ເພິ່ນເຮັດວຽກຢູ່ ເພິ່ນເຮັດວຽກ. ເຂົ້າຄລິບ ເອົານ້ອງມາພີ້ ເອົານ້ອງມາພີ້. ເນາະ ເອົາ ມີແຕ່ນັ້ນແຫຼະ ພີ່ນ້ອງເອີຍເນາະ. ທາງບ່າວຍາວເອງກະຊິໄດ້ອອກເມືອກ່ອນເນາະ ກໍແຕ່ວ່າເຮົາຊິມາຈ່າຍຄ່າຊ່າງພໍ່ແຫຼະ. ກະຈ່າຍກະຄືເວົ້າຫັ້ນແຫຼະ ແຈ້ງໄວ້ກະແມ່ນ ແຕ່ວ່າເງິນຫັ້ນຊິໄດ້ຝາກນຳເຈົ້າຫັ້ນແຫຼະ ຄັນປີກປາຍມັນຫັ້ນ ຂ້ອຍເອົາໃຊ້ ແຕ່ວ່າກົກມັນປະນຳເຈົ້າເດ້ ຂ້ອຍບໍ່ເອົາ. ເກັບໄວ້ນຳເຮົາອີກບໍ່? ແມ່ນ. ເຈົ້າບໍ່ຢ້ານເຮົາໄປໃຊ້ກ່ອນບໍ່? ແລ້ວແຕ່ເຈົ້າ. ຄັນວ່າພໍ່ນີ້ບໍ່ມີເງິນໃຊ້ ເຈັບເປັນອັນອື່ນກໍຈຳເປັນ ອັນນີ້ເຫັນບໍ່ ໄປ ຢາກໄດ້ແນວຢາກໄດ້ຫັ້ນແຫຼະ ທ່ອນຈົນມັນໄດ້ພຸ້ນແຫຼະ. ບໍ່ຍາວບັດ ພ້າວມາຢ້ານລາວອັນວ່າ ລາວຢາກໃຊ້ເງິນ. ພີ່ນ້ອງເອີຍເນາະ ເພາະວ່າເຮົາກໍພໍໄດ້ໃຊ້ໄດ້ຈ່າຍຢູ່ ບໍ່ແມ່ນເວົ້າດອກ ຢູ່ນີ້ກໍເຮົາກິນກໍສະດວກອົບອຸ່ນຫັ້ນນາ. ເຮົາກໍບໍ່ໄດ້ໄປຊອກໄປຫາ ກໍບໍ່ແມ່ນວ່າຍ້ອງດອກ. ໂດຍ ພໍໄດ້ກິນໄດ້ຢາກ ເພິ່ນກໍມາຕ້ອນມາຝາກເດ້. ໄປສະເພາະມານັ່ງນີ້ເຮົານີ້ ຫາມ ຫາມນ້ອຍ ນັ່ງມາ ນັ່ງນີ້ ມາ. ກຳລັງເຮັດກິນຢູ່. ຕັ້ງໄວ້ກໍໄດ້ເຮີ້ຍ. ຕັ້ງເລີຍ ໂອເຄ. ຮຶບ ມາ ພີ່ນ້ອງເອີຍ ເຂົ້າບໍ່ໄດ້ຕາມເປົ້າໝາຍຊ້ຳຕິມື້ນີ້ຕິ ສຸດທ້າຍເຂົ້າບໍ່ໄດ້ຫຼາຍຊ້ຳເນາະ. ແຕ່ກະບາບ ພີ່ນ້ອງເອີຍເນາະ ມັນກ່ຽວກັບເຂົ້າປັ້ນນຳ ອັນເຂົ້າເຮົາດຳ ເຂົ້າເຮົາຫວ່ານເນາະພໍ່ເນາະ. ແມ່ນ. ມັນບໍ່ຄືເຮົາດຳເດ້ ພີ່ນ້ອງເອີຍເນາະ. ຕ່າງກັນຫຼາຍ ເພາະວ່າໜຶ່ງມາປີເຮົາເຫັນເຮົາຢອດເຮົາຫວ່ານນີ້ ມັນຖືກກັບລະບົບເດ້ ເພາະວ່ານັ່ງ ອ້ອມພຸ້ນນຳ ອ້ອມພຸ້ນ ນັ່ງລະບ່າວກ່ອນ ລົມກັບລະບ່າວກ່ອນ ດຽວລາວຊິອອກເມືອປ້າແລ້ວນີ້. ອັນນີ້ບໍ່ ເຂົ້າເພິ່ນກໍປ້າໄວ້ນີ້ບໍ່? ແມ່ນ. ໂອ້ ປີກາຍນີ້ໄດ້ສອບນະເຈົ້າວ່ານະ? 20 ປີນີ້ໄດ້ 16 ສອບ. ພີ່ນັ່ງໃກ້ອ້າຍນີ້ກໍໄດ້ນີ້. ໂອ້ ອຸ້ມນຳແມວ. ປ້າລູກ ປ້າ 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 ອຸ້ມມັນ ອຸ້ມມັນ. ປ້າກັບຫຼານ ປ້າກ່ອນ ປ້າກ່ອນ. ຈັກໜ້ອຍເປັນອັນພະຍາດນຳແມວນະ. ຂີ້ ຈັກໜ້ອຍເປັນຂີ້ຂະຍືນຳແມວເລີຍ. ມັນຂົນມັນຕິດນີ້ ຈັກໜ້ອຍ ເປັນຂີ້ຂະຍື. ຢາກກິນເຂົ້ານະ. ຢາກກິນເຂົ້າແລ້ວ. ໂອ້ຍ ຊ່າງຍັງໜຶ່ງ ຢາກກິນເຂົ້າແລ້ວ. ຂອງກິນກໍມີ ຕົ້ມເຝີ ຂອງກິນກໍມີເດ້ ໃນໝໍ້. ບໍ່ກິນບໍ່ແກງປາ ຫັ້ນ ໃຫ້ຂ້ອຍເອົາໃຫ້ໜັງຊະ ເຈົ້າບໍ່ຢາກ. ໂອ້ຍ ຈັກຊິຂ້ອຍກໍບໍ່ເອົາມາ. ເຂົາບໍ່ເຮັດແຈ່ວເຮັດຫຍັງ. ເອົາປາໂຕໃຫຍ່. ໂອ້ ເວົ້າໄປເລີຍ ນ້ອງສາຍຟ້າເນາະ. ໃຫຍ່ສ່ຳໃດກໍສ່ຳປານີ້ແຫຼະ. ປານ້ອຍ. ພີ່ນ້ອງເອີຍ ກໍຄືອັນ ຕໍ່ໄປນີ້ກໍແມ່ນທາງພໍ່ນີ້ແມ່ນເຮັດຫ້ອງນ້ຳກ່ອນ ພີ່ນ້ອງເນາະ. ແລະບໍ່ຮູ້ວ່າທາງບໍລີລາວເວົ້າກໍຍັງບໍ່ໄດ້ຖາມເນາະ ເພິ່ນໄດ້ວ່າຍັງເວົ້າຫຍັງເຈົ້າຢູ່ບໍ່? ບໍ່ໄດ້ວ່າໃດເນາະ ເລື່ອງກໍ່ ໂຕກໍ່ນີ້ເນາະ ບໍ່ໄດ້ວ່າໃດບໍ່ໂຕກໍ່ນີ້? ຄືຍັງບໍ່ໄດ້ວ່າໃດໆ ເລື່ອງກໍ່ເນາະ ເພິ່ນວ່າໃດກັບເຈົ້າຢູ່ບໍ່? ຍັງ ແລ້ວຫ້ອງນ້ຳກ່ອນ ຈັ່ງວ່າກັນບໍ່? ແມ່ນ. ໂອ້ ເພິ່ນຈັ່ງຊິໃຫ້ຕໍ່ ດຽວນີ້ຫ້ອງນ້ຳຍັງບໍ່ແລ້ວ ເຮົາກະມີແຕ່ເພິ່ນຖາມພາດໆໄວ້ຊື່ໆ. ຄັນວ່າເຮົາມີບາດດຽວນີ້ ສົມມຸດເນາະພໍ່ ສົມມຸດວ່າ ແມ່ນ ໆ ສົມມຸດວ່າມີງົບທີດຽວນີ້ ຖ້າພໍ່ເໝົາເລີຍ ສຳເລັດວຽກເສັດທີດຽວນີ້ ແມ່ນ ທັງໂບກທັງເທພື້ນນີ້ເທົ່າໃດ? ໂອ້ ສົມມຸດຊື່ໆນະ ຍັງບໍ່ໄດ້ໄລ່ເບິ່ງ ຍັງຕອບກໍບໍ່ໄດ້ເນາະ. ກິນຍັງບໍ່ນີ້? ເພາະວ່າຖ້າເຮົາຈ້າງກະຕິກກະຕອນຊີ້ ມັນກະຄືເວົ້າຫັ້ນແຫຼະ ພີ່ນ້ອງເນາະ ແມ່ນ ແຕ່ວ່າມັນກະຕາມງົບເຮົາມີແຫຼະເນາະ. ແມ່ນ. ຖ້າວ່າເຮົາຈ້າງບາດດຽວເລີຍກໍຊິໂອເຄຢູ່ເນາະ ແຕ່ເອົາທີລະເລັກທີລະໜ້ອຍແຫຼະພີ່ນ້ອງເອີຍເນາະ ຕາມທີ່ ຢູ່ຊື່ໆຕິ ມີງົບເນາະ. ແມ່ນ ມີໄດ້ສ່ຳໃດກໍເອົາສ່ຳນັ້ນພີ່ນ້ອງເອີຍ. ຫ້ອງນ້ຳຫ້ອງໃນລາວກະຊື້ມາເບິດແລ້ວບໍ່ ອຸປະກອນອີ່ຫຍັງ? ຄືເຫັນເບິດແລ້ວ ບານຕອກປະຕູມີເບິດແລ້ວ. ແຕ່ວ່າໄມ້ເຮົາກໍໄດ້ແລ້ວເດ້ ຕໍ່ແຕ່ໄປແຜ່ນ ແຄ່ໃດມັນມີໄວ້ແຫຼະ ເຮົາແທກສັ້ນຍາວແລ້ວ ມີແຕ່ໄປຊື້ມາຕອກໃສ່ໂລດແລ້ວ. ຖືວ່າສົມບູນໝົດແລ້ວ. ເບິ່ງ ມັນຕາມເພິ່ນແຈ້ງໄວ້. ອັນນີ້ຫົວວິດກໍເອົາມາແລ້ວບໍ່ຫຳ? ຫົວວິດກໍເຫັນເອົາມາແລ້ວບໍ່? ມາແລ້ວບໍ່ວິດ? ຫົວມັນ ເອົາແບບຕ່ຳຫຼືແບບສູງ? ແບບຕ່ຳເດ້ ມັນທຳຄວາມສະອາດງ່າຍເນາະ. ແບບຕ່ຳ ບ້ານໆເຮົານີ້ນັ່ງຍໍເນາະ. ມັນໂຕສະໂຄກນະ ມັນຕ້ອງໃຊ້ສາຍສີດ ຕ້ອງຂຶ້ນແທ່ງແນ່ແຫຼະພີ່ນ້ອງ ມັນຍາກ. ຊັ້ນນະ ມັນທຳຄວາມສະອາດຍາກນະພີ່ນ້ອງເນາະ. ໄມ້ລະບ່າວເລີຍຄັບ. ເອົາ ມີແຕ່ວ່າເທົ່ານັ້ນລະເນາະ ທາງລະບ່າວ. ເອົ້າ ເງິນເຫ່ຍ ແຮງເນາະ ເງິນເຫ່ຍນີ້. ມັນຍັງບາດນີ້ ໃຊ່ເຮີ້ຍ ຄືກ້ອງມາພີ້ດີກວ່າ. ບໍ່ໄດ້ຈັກແດ່ ບໍ່ໄດ້ເປັນແດ່. ໜຶ່ງ ສອງ ບໍ່ໄປພຸ້ນແໝ. ມັນເຫັນເພິ່ນກັບນີ້ແຫຼະ. ບໍ່ງາມ. ໜຶ່ງ ສອງ ສາມ ສີ່ ຫ້າ ເງິນເຈົ້າຍັງເຫຼືອ 5,400,000 ບໍ່ ບໍ່ດີບໍ່ ມື້ນັ້ນນະ ແມ່ນບໍ່? ແມ່ນ. ຄ່າຊ່າງສົມທົບກັນພີ່ນ້ອງເອີຍ ເພາະວ່າມີແຕ່ບ່າວຍາວກັບທາງບໍ່ດີເພິ່ນພີ່ນ້ອງເອີຍ ທີ່ອັນຮັບຜິດຊອບຈຸດນີ້ເນາະ ແຕ່ທາງບໍ່ດີຈ່າຍໄປແລ້ວເນາະ ກາຍວ່າເຄິ່ງພຸ້ນແຫຼະເນາະ ເລີຍເຄິ່ງນັ້ນແຫຼະພີ່ນ້ອງ ບ່າວຍາວມາຊ່ອຍອີກ 8,000 ບາດພີ່ນ້ອງເອີຍເນາະ ເພາະວ່າຖ້າຊິໃຫ້ບໍ່ດີລາວຮັບຜິດຊອບຜູ້ດຽວເລີຍ ມັນກໍບໍ່ໄດ້ນະພີ່ນ້ອງ ເພາະວ່າມັນເຮົາສົມທົບກັນແຫຼະ. ບ່າວຍາວກໍເລີຍໃຫ້ພໍ່ລາວລໍກ່ອນ ວ່າຊິມາມື້ໃດກໍບໍ່ໄດ້ມາຈັກເທື່ອພີ່ນ້ອງເນາະ. ຢ້ານຜູ້ໃຫຍ່ຊິວ່າ ອ້າວ ຄືວ່າຝາກເງິນຝາກຄຳໄປໃຫ້ແລ້ວ ຄືບໍ່ເຫັນອັນສົມທົບຄ່າຊ່າງວ່າຊັ້ນເນາະພີ່ນ້ອງ. ເອົາອີກແລ້ວຂ້ອຍເນາະ ເທົ່າກັບວ່າ 5,400,000 ເນາະ. ບັດນີ້ທາງຕາພໍ່ນັ້ນວ່າແນວນີ້ພີ່ນ້ອງເອີຍເນາະ ບໍ່ຢາກຈັບເງິນອີກບາດນີ້ ເອົາແລ້ວເນາະ ໄດ້ເງິນແລ້ວບໍ່ຢາກໄດ້ ບໍ່ຢາກອັນຖືເງິນໄວ້ບາດນີ້. ຈະຮູ້ໄດ້ໃດວ່າຢູ່ນຳເຮົາແລ້ວມັນຊິບໍ່ເຫ່ຍ? ບໍ່ ກະບໍ່ໄດ້ຄິດດອກ ມັນຊິໄປໃສເຫ່ຍ ກະຢ່າມັນແຫຼະ ມັນຊິໄປໃສເຫ່ຍ ຢ່າເລີຍແຫຼະ ເຮົາເລີຍຊິໄປ ບໍ່ມີກະໃຊ້ ພາເປັນພະຍານເດີ ຢ້ານເຫ່ຍເດ້ຊະເນາະ. ຂ້ອຍບໍ່ຄິດຫຼາຍຄືກັນ ແຕ່ວ່າພໍ່ຊິເອົາປີກເອົາປາຍໄວ້ໃຊ້ກ່ອນບໍ່? ແມ່ນ ພໍໄດ້ຊື້ສູ່ນີ້ແຫຼະ ທີມງານສູ່ເພິ່ນມາເຮັດວຽກເຮັດງານນີ້ແຫຼະ. ລາງເທື່ອອັນນັ້ນອັນນີ້ຂາດ ຊິໄປຊື້ ໂອ້ ຕົວນັ້ນເຈົ້າເກັບໄວ້ໂລດ. ຄືຂອງເບົາລີກໍເທົ່າໃດກໍຊິໃຫ້ເບົາລີເກັບໄວ້ ຈົນເຖົ້າຈຸບແນວຈັກໄດ້ພຸ້ນແຫຼະ. ຄັນມັນບໍ່ໄດ້ແລ້ວກໍຈຳເປັນ ຄັນບໍ່ໄດ້ກໍບືນໄປຫັ້ນແຫຼະ. ເທົ່າກັບວ່າເງິນຂອງພໍ່ຊ່າງຢູ່ນຳບ່າວຍາວນີ້ມີຢູ່ 5 ລ້ານເດີພີ່ນ້ອງເດີ ຕອນນີ້ເນາະ. ສະເພາະອັນຄືງົບທີ່ຈ່າຍລາວເດີພີ່ນ້ອງ ງານທີ່ລາວເຮັດແລ້ວແລ້ວເນາະ. ຈື່ໄວ້ນຳກັນເດີພີ່ນ້ອງ ພະຍານຫຼັກຖານເນາະ. ສ່ວນນີ້ປີກປາຍມັນທີ່ທາງພໍ່ລາວວ່າໄວ້ຕິດກົດຕົນກົດໂຕ ຍາມຢາກໄດ້ຢາສູບບໍ່ ຢາກນັ້ນແຫຼະພີ່ນ້ອງເນາະ ເວົ້າງ່າຍໆ ເປັນຫັ້ນເປັນນີ້ ພໍໄດ້ຊື້ຫືດຊື້ຢາກິນ ໄດ້ຫືດຊື້ຢາ ຍາມບໍ່ສະບາຍສະບາຍ. ສ່ວນ ແມ່ນ ທີ່ເອົາໄປຫັ້ນໄປ ນີ້ ສ່ວນກ້ອນສ່ວນຫົວມັນນີ້ ທາງພໍ່ລາວໃຫ້ບ່າວຍາວເປັນຄົນຖືໄວ້ຊັ້ນເນາະ. ເອົ້າ ບາດນີ້ຄວາມຮັບຜິດຊອບບ່າວຍາວກະເພີ່ມຂຶ້ນຫຼາຍແລ້ວບາດນີ້ພີ່ນ້ອງເອີຍເນາະ. ພາຍເງິນ ອຸດສ່າວ່າມາມື້ນີ້ນີ້ ມາຍ້ອນຫຍັງ ມາວ່າຢາກໃຫ້ບິດ ຢ້ານພໍ່ລາວຖ້າ ບໍ່ແມ່ນຫຍັງເນາະ ຄົນເຮົາເຮັດວຽກແລ້ວ ແລ້ວກໍຢາກໄດ້ພີ່ນ້ອງເນາະ. ພໍໄດ້ໃຊ້ໄດ້ຈ່າຍຢູ່ດອກ ພໍ່ກໍມານີ້ກໍຢູ່ອີ່ມ ນຸ່ງອຸ່ນກິນອີ່ມ ແລ້ວກະພໍແລ້ວ. ຈັບດູ ຈັບລູກລະ. ຈັບເອົາລູກ. ຍົກມືມາຄັນໜ້ອຍ ຍົກມືລູກ. ເອົາ ຂອບໃຈ ໂອເຄເນາະ. ເອົາ ເດີ ຈະໄດ້ວ່າຈະພາໄປເດີ. ອົດກິນເດ້ມື້ນີ້ ກິນເຂົ້າລີງ ເຄີຍກິນບໍ່? ຮະ? ກິນເຂົ້າລີງເປັນໄງ? ກິນເຂົ້າລີງມາແຕ່ໃສ? ເອົ້າ ເຂົ້າລີງເລີຍ ເຂົ້າຮີດ ກິນໝາກໄມ້ ບໍ່ກິນເຂົ້າ ອົດເອົາກ່ອນ 3-4 ໂມງ ກິນເຂົ້າລີງ ຫາກິນໝາກໄມ້ໝາກຕອກ. ບ້ານຢູ່ຂ້ອຍເວົ້າວ່າຫິວເຂົ້າແລ້ວກິນເຂົ້າລີງ. ບໍ່ ໃສ ຫາກໍ 11 ໂມງໜຶ່ງ. ແມ່ນຊິບໍ່ 12 ໂມງແລ້ວໄດ໋. 12 ໂມງບໍ່? ຢ້ານເພິ່ນພຸ້ນໃນຂ້າງ ພຸ້ນໃນຂ້າງນີ້ແລ້ວ. ຂ້ອຍ ໂອ້ຍ ກິນຢາກິນນີ້ ຢາກເຂົ້າບໍ່? 12 ໂມງ 52. ເອີ ພໍດີແລ້ວ ມັນຈະງ່າຍ ງ່າຍໂດ. ຢາກຍ່າງຕັກມາແລ້ວກໍຕຽມຂອງກິນແຫຼະ ນີ້ອາຫານເພິ່ນກໍມານີ້ ນີ້ກໍເປັນຖົງຢູ່ ກໍເບິດແລ້ວ ເບິດແລ້ວ. ກິນເຂົ້າແລ້ວກໍພໍດີບ່າຍໂມງ ຍ່າງຕໍ່ອີກຊຸມເຮົາ. ໂອ້ຍ ຝົນກໍເຊົາເລີຍຄະນີ້. ເຮັດຫຍັງຕໍ່ບັດນີ້ພໍ່? ເອີ ມີແຕ່ຊິອະນາໄມອັນນີ້ໄວ້ ແລ້ວກໍມີຊິໃຫ້ເຂົາກອຍປູນ ແລ້ວຝົນບໍ່ຕົກ ກໍເຊັກໄວ້ພໍໄດ້ເທຄານຕອນເຊົ້າມື້ອື່ນ. ໂດຍໆ ຕັ້ງວົງກົບເລີຍ ຕັ້ງໄວ້ ກໍ່ລັອກໄວ້. ເອີ ບັດນີ້ເຮົາຄືເງິນຫຼາຍແທ້. ຈັ່ງວ່າລາວເວົ້າ ຮະ ລາວເວົ້າ ເຈົ້າຄືບໍ່ເອົານະ? ຕ້ອງລາວແຫຼະ ມີເງິນຫຼາຍ ໃຊ້ຫຼາຍແລ້ວລາວວ່າ. ເອົານີ້ ມາໃຫ້ເຮົານີ້ ມາ ມາ. ຮະ ເອົາບໍ່? ເຈົ້າຊິເກັບໄວ້ບໍ່? ເອົາ ບໍ່ໄດ້ ໄລ່ກັນເອົາ. ເອົາ ລາວໜ້າກັນ ຄະແນນວ່າໃຫ້ເລີຍ ຫຼືໃຫ້ແດ່ ແລ້ວກໍໄດ້ມອບໄປແລ້ວເດ້ ຈ່າຍຄ່າຊ່າງໄດ້ຄລິບໜຶ່ງຫະ. ເອີ ເອົາບໍ່? ເຈົ້າຈະມອບບໍ່ ບໍ່ເອົາ. ຄືວ່າວັນນີ້ ລາວໃຫ້ຂ້ອຍຖືໄວ້. ວັນນີ້ກໍໄດ້ ວັນນີ້ກໍໄດ້. ແມ່ນບໍ່? ລາວບໍ່ເອົາ. ວັນນີ້ລາວບໍ່ເອົາບໍ່? ແຕ່ໃຜເຖົ້ານີ້ ເຮັດງານແລ້ວບໍ່ເງິນຕິ? ຕາຍ ແລ້ວເຮືອນຍັງບໍ່ໄດ້ຢູ່ເນາະ ເຮືອນຍັງບໍ່ແລ້ວ ຖ້າເຮືອນແລ້ວພຸ້ນແລ້ວເນາະ ປະໄວ້ຫັ້ນແລ້ວ. ຢາກກິນ. ເອົ້າ ລາວວ່າໃຫ້ໄວ້ຊື້ ແຕ່ວ່າຕອນນີ້ປີ້ງໝູເຈົ້າຊື້ມາເຮົາກິນ. ກິນໄດ້ ນົບມາລູກ. ເອີ ເອົາ ຍິ້ມແດ່ ຍິ້ມແດ່ກ່ອນລູກ. ອ່ະ ຈ່າຍຄ່າຊ່າງກ່ອນພີ່ນ້ອງເອີຍເນາະ ຈ່າຍຄ່າຊ່າງ ແລ້ວກະໃຫ້ເດັກນ້ອຍ ຂອບອົກຂອບໃຈ ຂອບບຸນຂອບຄຸນທາງຜູ້ໃຫຍ່ໃຈດີເພິ່ນນັ້ນແຫຼະເນາະ. ວ່ານ້ອງບຸນທະວີເນາະ ທ່ານແລກນີ້ຊິແມ່ນທາງອ້າຍໃຈດີຊະ ພີ່ນ້ອງ ເພິ່ນບໍ່ໃຫ້ອອກຊື່ສຽງນາມ ຢູ່ອາເມລິກາພຸ້ນແຫຼະເນາະ ກະອ້າຍຢູ່ອາເມລິກາ ເພິ່ນຊ່ອຍນ້ອງບຸນທະວີ ສົມທົບຄ່າຊ່າງ ຫຼືວ່າເຮັດເຮືອນເຮັດຊານນີ້ 300 ດອນເດີເນາະ ພີ່ນ້ອງເອີຍ. ແລ້ວກະພໍ່ແມ່ ແມ່ຕູ້ກັບພໍ່ຕູ້ຢູ່ອາລັດກາເນາະ ພີ່ນ້ອງເອີຍ ເພິ່ນຊ່ອຍນ້ອງບຸນທະວີກະ 100 ດອນຄືກັນເນາະ ຄ່າຊ່າງ. ແລ້ວກະອ້າຍປານເນາະ ເກາະສະໝຸຍ ພີ່ນ້ອງເອີຍ ຢູ່ຝັ່ງໄທ ຝາກມາ 1,500 ເນາະ 1,000 ບາດ. ແລ້ວກະເອື້ອຍຈາກຝັ່ງໄທເນາະ 500 ບາດເນາະ ບອກຊື່ສຽງນຽງນາມເນາະ. ແລ້ວກະພໍ່ຢູ່ຂອນແກ່ນເນາະ 700 ບາດ. ແມ່ແຫຼງ ແມ່ແຫຼງ ພີ່ນ້ອງເອີຍເນາະ ທາງແມ່ແຫຼງເພິ່ນຊ່ອຍນ້ອງບຸນທະວີມາ 2,000 ບາດ ພີ່ນ້ອງເອີຍ. ແລ້ວກະແມ່ໃຈດີ ໜອງຄາຍ 1,000 ບາດເດີ ພີ່ນ້ອງເດີເນາະ. ລວມເງິນ ອັນລາຍຊື່ທີ່ຜູ້ໃຫຍ່ເພິ່ນ ອັນຊ່ອຍຄອບຄົວນ້ອງບຸນທະວີຕອນນີ້ເນາະ. ແລ້ວລອບໜ້າແລ້ວບໍ່ຢາກຊິແຈ້ງວ່າເງິນນ້ອງເພິ່ນເຫຼືອເທົ່າໃດ ຫຼັງຈາກທີ່ຈ່າຍຄ່າຢູ່ຄ່າຊ່າງ ເພາະວ່າ ກ້ອງບໍ່ເຫັນໄດ້ເງົາ. ທາງບ່າວຍາວກໍຊິ ຄືບ່າວຍາວເຄີຍເວົ້າໄວ້ແຫຼະ ພີ່ນ້ອງເອີຍເນາະ ບ່າວຍາວອອກປີກອອກປາຍໄປຊື້ເຂົ້າກັບນ້ຳໃຫ້ນ້ອງເພິ່ນເນາະ. ບາງເທື່ອກໍຊິແລກຄືພີ່ນ້ອງເຫັນນີ້ແຫຼະ ພີ່ນ້ອງ ບາງເທື່ອບ່າວຍາວກໍເອົາໃຫ້ ເອົາປີກອອກປາຍໃຫ້ນ້ອງເພິ່ນພໍໄດ້ໃຊ້ ຄົນບາງເທື່ອກໍ 50 ບາງເທື່ອກໍ 30 ແລ້ວແຕ່ບາງເທື່ອເນາະ ໃຫ້ຫຼາຍກໍເຄີຍໂຕ ພີ່ນ້ອງເອີຍ ເຮົາກໍເລີຍໃຫ້ເທື່ອລະໜ້ອຍເອົາເນາະ. ແລ້ວກໍພີ່ສຸພາວັນເນາະ ພີ່ນ້ອງເອີຍ 1,000 ບາດເດີ ພີ່ນ້ອງເດີ ສຳລັບເຮືອນຊານນ້ອງສາຍຟ້າ ພີ່ນ້ອງເອີຍເນາະ ມີປະມານນີ້ ພີ່ນ້ອງເອີຍເນາະ. ເອົາ ຄືນຳເງິນນຳບ່າວຍາວກໍໜ້າຊິເຫຼືອຢູ່ປະມານ 5 ລ້ານນີ້ແຫຼະ ພີ່ນ້ອງ ຕອນນີ້ເນາະ ເງິນສ່ວນທີ່ເຫຼືອເດີ ຄັບ ສະເຫຼີຍເລີຍກໍແລ້ວກັນ ປະມານ 5 ລ້ານນັ້ນ ປີກປາຍມັນນ້ອຍໆນີ້ແຫຼະ ພີ່ນ້ອງເອີຍ. ມີແຕ່ນັ້ນແຫຼະ ທາງລາວບ່າວຊິອອກເມືອກ່ອນເນາະ ມີແຕ່ວ່າໃຫ້ເຈົ້າຂອບບຸນຂອບຄຸນ ຂອບໃຈເພິ່ນ ທາງຜູ້ໃຫຍ່ໃຈດີເນາະ ຂອບໃຈເພິ່ນ ຂອບອົກຂອບໃຈທາງຜູ້ໃຫຍ່ໃຈດີເບິດຄູ່ສູ່ທຸກຄົນທີ່ຊ່ວຍເຫຼືອເນາະ. ເພາະວ່າສຳລັບຄ່າສ້າງນີ້ກໍຄືເພິ່ນສົມທົບກັນເດ້ພີ່ນ້ອງເອີຍ ບໍ່ແມ່ນວ່າຜູ້ໃດຜູ້ໜຶ່ງຊິຮັບຜິດຊອບເນາະ. ກະຖືວ່າບັນລຸເປົ້າໝາຍພີ່ນ້ອງເອີຍເນາະ. ກະຍັງບໍ່ທັນສຳເລັດ ແຕ່ວ່າບັນລຸເປົ້າໝາຍເລື່ອງຫຼັງຄາເນາະ. ເງິນນ້ອງເພິ່ນກະຢູ່ນຳບ່າວຍາວປະມານ 5 ລ້ານພີ່ນ້ອງເອີຍເນາະ. ແລ້ວກະຊິໄປສົມທົບເຮັດຫຍັງຕໍ່ ຊິໄປກໍ່ ຫຼືວ່າເຮັດຫຍັງກໍຈັ່ງວ່າກັນອີກທີ. ກໍໜ້າຊິແມ່ນຕ້ອງກໍ່ແຫຼະພີ່ນ້ອງ. ສ່ວນເລື່ອງຫ້ອງນ້ຳຫ້ອງໃນນີ້ ທາງບໍດີວ່າຈັ່ງໃດ ແລ້ວລະບໍ່? ພໍເບິດລະບໍ່? ຄືຊິ ຖ້າບໍ່ພໍກໍຊິບໍ່ຫຼາຍເນາະ. ແມ່ນ ກໍງົບມີແຕ່ຫີນກັບຊາຍ. ຫີນບໍ່ພໍກໍຍັງໜ້ອຍໆ ຊາຍນີ້ແຫຼະ ຕົວໂບກນີ້ແຫຼະ. ເບິ່ງຕົວຈິງກ່ອນ. ກໍຄືຊິບໍ່ຫຼາຍປານໃດຕົວນີ້ພີ່ນ້ອງເນາະ. ເພາະວ່າທາງບ່າວຍາວ ເລື່ອງຕົວຫ້ອງນ້ຳນີ້ ບ່າວຍາວບໍ່ໄດ້ມີສ່ວນນຳເລີຍເດີພີ່ນ້ອງເດີ. ກໍມີແຕ່ຄັນຊິມີສ່ວນນຳກໍຊິເປັນເລື່ອງໂຕນີ້ແຫຼະ ເຮືອນເນາະ ໂຕກໍ່ນີ້ແຫຼະ ແມ່ນ ໂຕເຮືອນນີ້ແຫຼະພີ່ນ້ອງ. ເພາະວ່າເງິນນ້ອງໆເພິ່ນຍັງເຫຼືອຢູ່ເນາະ. ມີແຕ່ແນວນັ້ນແຫຼະ. ຂອບໃຈເພິ່ນ ໃຫ້ທາງບັກຫຼ້າເນາະ ຂອບມຸກຂອບໃຈ ຂອບບຸນຂອບຄຸນທາງຜູ້ໃຫຍ່ໃຈດີເບິດຄູ່ສູ່ຄົນ ແລະ ລາຍຊື່ກໍເປັນທີ່ທາງບ່າວຍາວອ່ານໄປເມື່ອກີ້ນີ້ແຫຼະພີ່ນ້ອງເອີຍ. ອ່ານຜິດອ່ານຖືກ ຫຼືວ່າບໍ່ຄົບຄົນກໍຂໍໂທດຂໍອະໄພຫຼາຍໆເດີພີ່ນ້ອງເດີເນາະ. ເອົາ ຍົກມືຂຶ້ນ. ເອົາ ຂອບຄຸນ ຂອບຄຸນເດີ ຜູ້ໃຫຍ່ໃຈດີ ຂໍໃຫ້ເຈົ້າຢູ່ດີມີແຮງ ສຸຂະພາບຮ່າງກາຍແຂງແຮງ ຂໍໃຫ້ເຈົ້າລ່ຳເຈົ້າລວຍ ຢ່າເຈັບຢ່າຈົນ ໃຫ້ເປັນຮົ່ມໂພຮົ່ມໄຊ ທຳງານທຸລະກິດສິ່ງໃດ ໃຫ້ເຈົ້າສົມຄວາມມຸ່ງມາດປາດຖະໜາ. ສາ ທຸ ສາທຸ. ຄຳນ້ອຍ ເວົ້າລູກ. ໃສ່ນະ ແມ່ເຈົ້າຢູ່ຈັກນະ. ເອົາ ເວົ້າລູກ. ເວົ້າແມ່. ເອົາ ເວົ້າແມ່. ເອົາ ເວົ້າໜຶ່ງ ເອົາ ເວົ້າຕາມລາວບ່າວ ເອົາ ເວົ້າຕາມລາວບ່າວ. ເອົາໄມໃຫ້ແດ່ ພໍ ພໍເພິ່ນໜຶ່ງເນາະ. ເອົາ ຍົກຂຶ້ນເດີ. ເອົາ ບາດນີ້ຈະເວົ້າ. ເອົາເດີ ເວົ້າຕາມລາວບ່າວເດີ. ຜູ້ແນມກ້ອງ. ຂອບຄຸນ ຂອບຄຸນເດີ. ເອົາ ເວົ້າແດ່ແມ່. ໃຫ້ລູກ. ຂອບຄຸນ ຂອບຄຸນເດີ ຂອບຄຸນ ຂອບຄຸນເດີ ຜູ້ໃຫຍ່ໃຈດີ ຜູ້ໃຫຍ່ໃຈດີ ທີ່ຊ່ອຍຫຼານ ທີ່ຊ່ອຍຫຼານ ເຮັດເຮືອນ ເຮັດເຮືອນ. ຂໍໃຫ້ເພິ່ນຢູ່ດີມີແຮງ ໃຫ້ເພິ່ນຢູ່ດີມີແຮງ. ຄວາມເຈັບບໍ່ໃຫ້ໄດ້ ຄວາມເຈັບບໍ່ໃຫ້ໄດ້ ຄວາມໄຂ້ບໍ່ໃຫ້ມີ ຄວາມໄຂ້ບໍ່ໃຫ້ມີ. ສາທຸເນາະ. ສາທຸ. ເອົາ ມີແຕ່ແນວນັ້ນແຫຼະ. ພໍ່ບໍ່ເອົາດີບໍ່? ບໍ່ ບໍ່ເອົາເດ້. ເອົາໃຫ້ນ້ອງນິວເກັບໄວ້ບໍ່? ເອົາເລີຍບໍ່? ໂອ້ຍ ເຂົ້າລາວກໍສຸກແລ້ວພີ່ນ້ອງເອີຍເນາະ. ປາສາມີແຕ່ແນວນັ້ນແຫຼະພີ່ນ້ອງເອີຍ. ທາງບ່າວຍາວເອງກໍຕ້ອງຂໍຂອບຄຸນ ຂອບຄຸນທາງຜູ້ໃຫຍ່ໃຈດີເບິດທຸກໆທ່ານ ທີ່ລາຍຊື່ທີ່ທາງບ່າວຍາວໄດ້ອ່ານມານີ້ເນາະ. ຖ້າອ່ານບໍ່ເບິດບໍ່ຖືກຈັ່ງໃດ ບ່າວຍາວກໍຕັກເຕືອນເຂົ້າມາ ຫຼືວ່າສົ່ງພິມເຂົ້າມາໄດ້ເລີຍພີ່ນ້ອງເດີ ຜູ້ໃຫຍ່ໃຈດີເນາະ. ກໍໂທມາທັກ ຫຼືວ່າຖາມໄດ້ເນາະ. ຄືບໍ່ເຫັນອ່ານຊື່ຂ້ອຍກໍສົ່ງມາຖາມບ່າວຍາວໄດ້ເລີຍພີ່ນ້ອງ ບ່າວຍາວບໍ່ວ່າຫຍັງເນາະ. ພີ່ນ້ອງ ຂໍຂອບຄຸນຂອບຄຸນຜູ້ໃຫຍ່ໃຈດີເບິດຄູ່ສູ່ຄົນ ອ້າຍໃຈດີ ເອື້ອຍໃຈດີເນາະ ທີ່ໄວ້ວາງໃຈທາງບ່າວຍາວເປັນສະພານບຸນໃຫ້ເບິດຄູ່ສູ່ຄົນ. ຢູ່ດີມີແຮງເບິດຄູ່ສູ່ຄົນ ຂຶ້ນເໜືອລ່ອງໃຕ້ໃຫ້ຕະຫຼອດປອດໄພເນາະ. ນອນຫຼັບໃຫ້ຂໍໄດ້ເງິນໝື່ນເດີ ນອນຕື່ນໃຫ້ຂໍໄດ້ເງິນແສນ. ຖ້າສຳລັບຄລິບນີ້ບໍ່ຖືກບໍ່ຕ້ອງ ບໍ່ຈົບບໍ່ງາມແນວໃດ ບ່າວຍາວກໍຕ້ອງກາບຂໍໂທດຂໍອະໄພຫຼາຍໆເດີພີ່ນ້ອງເດີເນາະ. ຂອບຄຸນຂອບຄຸນຫຼາຍໆທີ່ເຂົ້າມາກົດໄລກົດແຊທາງຊ່ອງຢູທູບຂອງບ່າວຍາວ. ຂອບຄຸນຂອບຄຸນຫຼາຍໆທີ່ບໍ່ຂ້າມໂຄສະນາເນາະ ພໍໄດ້ນົມລູກນົມເຕົ້າໃຫ້ລູກໃຫ້ເມຍພີ່ນ້ອງເອີຍເນາະ. ນັ້ນແຫຼະ ມີແຕ່ເຮົາຊິອອກເມືອກ່ອນເດີ. ເຈົ້າໆ. ເພາະວ່າ ຂອບໃຈ ໄປຟ້າວມາພ້າວແດ່ໜ້ອຍໜຶ່ງເນາະ. ຕາ ຮຶບ ເດີ ເດີ ພີ່ນ້ອງເດີ. ເມືອບໍ່? ໄປບໍ່? ເອົາເມືອບໍ່? ເມືອແລ້ວໄປ. ເມືອບໍ່ໄດ້ພາ ຄ່ຳພຸ້ນແລ້ວເນາະ. ເມືອເຮືອນໄປ. ວ່າຊິຊວນອ້າຍກິນລາບສອງລາບຊີ້ນ. ຍອມແລ້ວເນາະ. ບໍ່ໄດ້ກິນນຳໝູ່ແລ້ວເນາະ. ພຸ້ນແຫຼະ ມື້ໜ້າພຸ້ນແຫຼະ ຈັ່ງວ່າກັນພີ່ນ້ອງເອີຍ. ມື້ນີ້ບໍ່ໄດ້ກິນດອກ ຖ້າເມືອວຽກກ່ອນ ເມືອງານກ່ອນເນາະ. ນັດກັນກິນໝູກະທະບໍ່? ຈະຊື້ຊີ້ນມາບໍ່? ມັນຕຳກັນນີ້ ເຮົາກໍຊື້ຊີ້ນງົວມາ. ເອົ້າ ທາງນັ້ນກໍຊິຊື້ຊີ້ນໝູວຽກ. ເອົາຢູ່ກິນກ່ອນຊະ. ໂອ້ ຢູ່ກິນເດີ ຫາງທ້ອງເດີເນາະ. ຈັ່ງວ່າດຽວຖາມເພິ່ນກ່ອນ ເດີ. ໂດຍ ກິນເຜື່ອເຕັງແດ່ເດີ. ໂດຍ. ປີ້ງໃຫ້ຖ້ວຍໄວ້ນະ. ຈົ່ງໄວ້ກໍໄດ້ເດີ ຕາກແຫ້ງໃສ່ຜັກທຽມນຳເດີ. ທອດແດດດຽວແລ້ວເນາະ. ໂດຍ. ໂອ້ ຄັກແລ້ວເນາະ. ແມ່ເພິ່ນກໍພາກທອດແດດດຽວ ອັນແດດດຽວມາຈັກມື້ຄືນນີ້ກໍໄດ້. ໃສ່ກັນໂຄບໆຢູ່. ໄປຊະເຮີ້ຍ ອອກປ່າກ່ອນເດີ. ໂດຍ ໂດຍ. ໄປໆ ຢູ່ດີມີແຮງ ຂອບຄຸນຂອບໃຈຫຼາຍໆເນາະ. ກໍຈະໄດ້ອອກເມືອກັນ. ໂດຍ ໂດຍ ໂດຍ. ເອົາພ້ອມກັນເລີຍບໍ່? ໄລ່ຫຼັງກັນ. ໂອເຄ ພີ່ນ້ອງກັນເນາະ ໄປລະ ບາຍ.